ሰላመትና ትከበቶ ትረይም ወቅሩብ እንደ ገብአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወእሰልፍ ለዐባይ ርእሱም። ዓደት መድሐራት 34 ደውረት ክድመት ወጠን ተመት። ኤረትርዪን መሻርከት ኦሎምፒክ ቶክዮ ሰነት 2020 ዮም አስመረ አተው። ሸቃላ ለትፈናተያ መአሰሳት ሕኩመት ዮም 14 ኦጎስት ፊራሮ ሰርገለው። እት ትርክ እባ ዘልመት ዝላም ድቅብ ዝያድ 40 ነፈር ክም ሞተው ትሸረሐ። ዕላቀት ዐስከርየት ሩስያ ወቻይና እግል አደቀቦት ክም ልትከደም ተአመረ። ርኢስ አፍጋኒስታን እት ዴሽ ቅዋት አምን ወፖሊስ ዐዱ ልእከት ሓለፈ። አርእስ ለአኽባር ታብዖ ጸንሐኩም፣ አዜ ዲብ ተፋሲሉ። አንፋር 34 ደውረት ክድመት ወጠን ወ12 ኮርስ መርከዝ ተእሂል ምህናት ርኢስ ኢሳያስ አፈወርቂ እት ሐድረ እተ መናሰበት ዮም እት ሳዋ አዳሕረው። እለ ለከስስ ተቅሪር ብና፣ ተፋሲሉ ሄነ ምን ሓምድ አቡበከር። ክም ቅዱስ ሰውራና ሳዋ ሰዋዊና ዋርሳይ አጠሚቕና ዋርሳ መንነትና ሕድሪ ስዉኣትና ኤፌ ዋርሳ መንነትና ሕድሪ ስዉኣትና ኤፌ ዋርሳ መንነትና። አንፋር 34 ደውረት ክድመት ወጠን ወ12 ኮርስ መርከዝ ተእሂል ምህናት ርኢስ እስያስ አፍወርቅ እተ ሐድረት ተ ሙናሰበት ዮም እሳዋ እዳሕረው። እብ ቃእድ መርከዝ ተእሂል ክድመት ወጠን ሌተናል ኮሎኔል ተመስገን ሳሙኤል እተ ቀደመዩ ተቅሪር፣ 47.3% አዋልድ ለልትረከበቶም አንፋር 34 ደውረት ክድመት ወጠን እሳዋ ለጸንሐው ሖል፣ 8 ወርሕ ናይ 12 ፈስል ድራሰት አካዳሚ፣ 4 ወርሕ ህዬ ተድሪብ ዐስከሪ ወስያሰት ክምሰል ነስአው እሸርሕ፣ ባሕ ኑቅጠት 8% ምነ ተእሂል ለአንበተው እብ ለትፈናተ አስባብ ለአትካርሞት ዐለው፣ 99.2% ለትየመመ እሎም ምህሮ እብ ከማል ወበቃዐት እንደ አትመመው ክምሰል ደሐረው ሸርሐ። ተእሂል ለነስአው እት ኩሉ ለዳለ እሎም ድሩስ ዐስከርየት ፍገሪቶም እብ ጌማም 73.4% ክምሰልተ ለሸርሐ ሌተናል ኮሎኔል ተመስገን ሳሙኤል፣ እብ ፍንቱይ እት ተንሺን ወአክላቅ ምነ ቀደም እለ ለዐለ ደውራት እደ ለዓሊት ክምሰል ዐለት እሎም፣ ምን ዓም ብዝሔሆም ህዬ ለ47.3% አዋልድ እት ገብአ፣ እት ኩሉ በርናምጅ ተእሂል መጃግረት ሌጠ እንዴ ኢገብአ ፈዳብያትመ ክም ዐለየ ሐበረ። ሙዲር መርከዝ ተእሂል ምህናት መምህር ተስፋይ ተወልዴ እተ ቀደመዩ ተቅሪር ህዬ፣ 544 አዋልድ ለብእቶም 1200 ተእሂል ለነስአው አንፋር 12 ኮርስ ምህናት፣ እት ወጠንያይ እምተሓን ካልአይት ደረጀት ናይ ሸሃደት ኑቅጠት ለረክበው ክምቶም እሸርሕ፣ እብ 15 ምህነት እብ ሸርሕ ወፍዕል እግል ክልኤ ሰነት ተእሂል ክምሰል ነስአው ሐቆ ለሐበረ፣ በቃዐት ምህነት እብ ሽቁል ሰበት ትደቀብ፣ ድሑራም ለህለው እብ ፍዕል ምን ሕፍዝ ወድራሰት እንደ ኢረይሞ፣ ሰርገል ወሰዋልፍ እንደ መልከው ደርዕ ወጠንይት ዐቦት ክምሰል ገብኦ ሰእየቱ ሸርሐ። ወኪለት ለደሐረው አንፋር 12 ኮርስ መርከዝ ተእሂል ምህናት እብ ተረተ፣ ለእግሉ ረክበው ዕልም ወምህናት እብ ሽቁል እግል ልጠውሩ መሰባል ክም ከድሞ አከደት። ደንጎበ እት ኩሉ እብ ሸክል ጅግራ ለገአ ወራታት ለፈደበው አንፋር 34 ደውረት ክድመት ወጠን፣ እብ አፍራድ ወውሕዳቶም ክምሰሌሁመ ድራሰቶም ለሔሰ ኑቃጥ ለረክበው ደረሰ 12 ኮርስ መርከዝ ተእሂል ምህናት ወመሰል ሰኔት ላቶም ሙደርሲን ጀዋእዝ ክም ነስአው በርናምጅ ከሪ ቀሰም ገአ። ርኢስ እስያስ አፍወርቅ እተ አስመዐያ ከሊመት፣ 34 ደውረት ክድመት ወጠን ምነ ሐልፈ ደውራት ዕላመት ፍንቲት ክምሰል በ እሸርሕ፣ ገሽለት ኮሮና ምስል ለትግዋሬነ ወዓለም ለልሸራሕ ዕልብ ወፋትሑት ቱ ለልትበህል ምማቱ፣ ምስል ኩሉ አርዛቅ በሸርነ እግል ረሸዶት መቅደረት ድህር ለንጻገም እሉ ለህሌነ በርናምጅ ተዕሊም፣ እብ ሰበብለ ገሽለት ለጀረ እቱ መታክል ወደረር ለትደቀበ ወለለአሻቅል ክምሰል ዐለ ወደሐ። እት ቀበትለ ገሽለት ኮሮና ወርቡሽ ተየልል ተቅይራት ሓለት ጀው ለትከለቀ ጮርሕ ሰላም፣ ምስል ኩሉ ጀለ አጅያል ለተዐሮሬናሁ ሰብር ወካድም፣ እብ መክድመት ወያነ ለተአወጀ ሐርብ ወለትለከፈ ህጁማት ሰዋሪክ፣ ካልእ ኔገር አትሐሶሳይ ክምቱ ለሸርሐ ርኢስ እስያስ፣ ናይ መዳፍዐት ምን ርሕነ አብሳር እግል ኢንትነፈዕ እግል አርዐቦትነ ለገብአ ሕሰይ ደዓያት ዐሚምመ፣ ምነ ጀራይም ዝያደት ለለአትፈክር ክም ዐለ እሸሬሕ፣ ምን አትሐሶሳይ ኮሮና፣ ረብሸት ተየልል ሓለት ጀው ወቀይድ ለባትከት ጻብኢት ምኑ ለደረስናሁ በርናምጅ ክድመት ወጠን፣ ሰላም ወመስኩበት ትግበእ ወለዘተ ለልሸቄ ወለልሸቀ እቡ እንዲኮን ሎተሪ ክም ኢኮን ለአርኤ ቤላ። እት ደንጎበ ርኢስ እስያስ 34ይት ደውረት ክድመት ወጠን ወ12ይ ኮርስ ምህናት፣ ምስላ ፍንቱይ ዐላይሙ እተ ተለ ሄራርና ለለሀለ እና ናይ መርበይ ሰዋልፍ ክመ ናይ ዲማና እንዴ ኢንትሀመል፣ ፋዝዓም ወዱልያም ቀደም ኩሉ ህዬ እንዴ ኢንትሐለል እሽቁል መፍርየት እግል ንግበእ ለሐብር፣ እት መድሕረት፣ ዕልም፣ መቅደረት ወተጃርብ እግል ልክሰቦ እምበል ሕላል እግል ልትጻገሞ አትፋቀደ። ለሙናሰበት መድሕረት 34ይት ደውረት ክድመት ወጠን ወ12ይ ኮርስ መርከዝ ተእሂል ምህናት እበ ቀደመው ጋምል ዕፈ አሴራር፣ ክምሰሌሁመ ለትፈናተ ጽበጥ ፈን እቡ ናይረት ዐለት። ምን ዮም 23 ጁላይ እስክ 8 ኦጎስት እተ ለገአ ጅግረ ኦሎምፒክ ቶክዮ ሰነት 2020 ለሻረከው ኤርትርዪን አትሌታት፣ ዮም 14 ኦጎስት አዝህር አስመረ አተው። እት ዓደት ለከብተ ሙፈወድ ዓዳት ወርያደት ሰፊር ዘመደ ተክለ፣ ኤርትርዪን አትሌታት እት ኦሎምፒክ ቶክዮ ሰነት 2020 ለሰጀለዋ ለተአትናይት ፍገሪት፣ እት መስተቅበል ለህሌት መቅደረት ክምሰል ትወድሕ እንደ አሸረ፣ አትሌታት ወሙደርቢን ጅህድ ትሩድ እግል ሊደው ህዬ ትፋነ። ኤርትርያ እት ኦሎምፒክ ቶክዮ ሰነት 2020 እብ 14 አትሌት በህለት፣ እት ጅግረ አትሌቲክስ እብ አትሌታት አሮን ክፍለ፣ የማነ ሀይለስላሴ፣ ዮሃንስ ገብረገርግሽ፣ ዑቅባይ ጸጋይ፣ ራሄል ዳንኤል፣ ዑቅበ ክብሮም፣ ናዝሬት ወልዱ፣ ጎይቶኦም ክፍለ፣ ኮኾብ ተስፋጋብር ወዶልሺ ተስፉ፣ እት ጅግረ ዐጀላት ህዬ እብ መርሃዊ ቅዱስ፣ አማኑኤል ገብረእግዚኣብሄር ወሞሳና ደበሳይ ክምሰልሁመ እት ሐንበሶት እብ ኤፍሬም ግርማይ ሻረከት። እት አቅሊም ምግብ ሸቃላ ለትፈናተያ መአሰሳት ሕኩመት ዮም 14 ኦጎስት ፊራሮ ሰርገለው። እብ አሳስ እሊ፣ ዝያድ 900 አንፋር ውዛረት ዓፍየት፣ መሓብር ንዳል፣ ክምሰልሁመ አንፋር ሸሪከት ብናእ ሙሰ ዐሊ ወሳዋ፣ እት ድዋራት ቤት ገርግሽ ወራታት አሸረዓት ሐፊር ሕፈር ሸትል ለሸምል ካድም ሰርገለው። ለመሻርከት እተ ሀበዋ ሐብሬ፣ አሀምየት ሕፍዘት ማይ ወትርበት እንደ ፈህመው፣ ፋግር ለህለ በርናምጅ እብ ዋጅብ እግል ልሰርገል ለቦም ንየት ክምሰል አከደው ተአመረ። እት አቅሊም ምግብ ምን ደንጎባ ወሬሕ ጁን ለአንበታ በርናምጅ ፊራሮ፣ እስክለ ሐድ 8000 ሸትለት ልትሸተል እት ሀላ፣ 35 ሄክታር አሸረዓት ክምሰል ሸቃ ምን ቅስም ሐርስ ወአራዲ ለትረከበት ሐብሬ ተአፍህም። እተ ወራታት ሸቃላ ወዛራት፣ መአሰሳት፣ ሸሪካት፣ እዳራት ክምሰልሁመ ሸቃላ ወመጃምዕ ጀብህት ሸዕብየት እግል ዲሞቅራጥየት ወዐዳለት ሻርኮ ህለው። ዮም እት መርከዝ ክልኩል አቅሊም ጋሽ ባርካ እበ ገአ ናይ ላቦራቶሪ ፍሑሳት ኦሮ ምዋጥን ምን ግርማይካ ኮሮና ቫይረስ ክምሰል ረክበዩ ተአከደ። እሊ ክእና እንደ ሀለ፣ እት እስብዳልያት አቅሊም ምግብ መራዐየት ምና ትገብእ እግሎም ለዐለት ሰለስ መዋጥን እንደ ሐየው ለትሳርሖ ዲብ ሀለው፣ ወለት 86 ሰነት ምን አቅሊም ምግብ ህዬ ሞተት። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም ምዋጥኒን እስክለ ዮመተ 6601 ባጽሕ ሀላ። 6536 እንደ ሐየው ለትሳርሖ ዲብ ሀለው፣ 37 ለሞተው፣ 28 ህዬ እስክለ እት እስብዳልያት ልትዓለጆ ለህለው ቶም። ውዛረት ዓፍየት፣ 14 ኦጎስት ሰነት 2021። ስካን ምዴርየት አቁርዳት እብ ክል እዳራት ደዋይሖም እንደ ትነዘመው፣ እብ ሰበብ ከረም እግል ልትከለቅ ለቀድር ብዝሒ ሐናኒት እግል ሸነኮት ለአመመት ኬዋ ነዳፈት ሰርጉ ለህለው። ለስካን እት ሳምን ክልኦት ዶል እት ልትፈረሮ፣ እት መዲነቶም ለልትረከብ አስባብ ለለዐዴ ሕማማት እግል ልግባእ ለቀድር ርስሓት እት ሸነኮት፣ ሕፈር እት ደፊን ወእብ ወሓይዝ ለከርበ ሸዋርዕ እት አትሳንዮት ፍሩራም ለህለው ቶም። መሽተርከት እተ ሀበው ረአይ፣ ቀደም እለ ለወደው ሕድ ለሸብህ ወራታት ፍገሪት ሰኔት ክምሰል ረክበው ምኑ፣ ወብቆት ወሓይዝ ወመደረቱ እግል ዳፍዖት እብ መቅርሕ ክምሰል ሸቁ ሸርሐው። መጥመጦር ለገብእ ለሀለ ወራታት ነዳፈት ድዋር፣ ሕማም መላርየት እግል ዳፍዖት፣ ድድ ሐናኒት ረሽ አድውየት ወወዘዖት ላሙስያት ገብእ ክምሰል ሀላ ለበጽሐተነ ሐብሬ እብ ተውሳክ ተአፍህም። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። ምስል በሐር ጸላም እታ ለልትሓደድ ቅብለት ትርክ፣ እግል አምዕሎታት እባ ዘልመት ዝላም ዐገብ ወህታ ለሰበበቱ ወሓይዝ ወተርቅ ዝያድ 40 ነፈር ክምሰል ሞተው ትሸርሐ። እብሊ እት ቀበት ወሬሕ እግል ካልኣይት ኢነታ ትትረአ ለህሌት ብቆት ጠቢዐት፣ ብዙሕ አብያት፣ ብንየት ተሕትየት፣ መዋሰላት ክምሰል ደመረመ ተሐበረ። እባ ብቆት ዝያድ እደ ለገአቱ እተ አቅሊም ሲኖፕ፣ ወራታት መንጎፍ አርወሐት ገብእ እቱ ክምሰል ሀላመ ተሐበረ። እት ምግባይ ትርክ ወአግዳም ምፍጋር ጸሓይ በሐር ጸላም፣ ዝላም ድቅብ ዘልም ሰበት ህሌት፣ ለመደረት ናይላ ብቆት ጠቢዐትመ እግል ቲዚድ ክምሰል ቀድር ወግም ለሀበው ሰብ መዝ መታብዐት ሜቴሮሎጂ ትርክ፣ መዋጥኒን እት ሐረከቶም እግል ልደገጎ ትላከው። ዕላቀት ዐስከርየት ሩስያ ወቻይና እግል አደቀቦት ክምሰል ልትከደም ወዚር ድፋዕ ሩስያ ሴርጌ ቬጉ ሸርሐ። ለውቁል ቃይድ ሩስያ ለሸርሕ ለሀባ፣ ጄሽ ክልኢተን ለዐዶታት እት ቅብለት ምውዳቅ ጸሓይ ቻይና እታ ልትረከብ መዓስከር ወዱ ለአስመኖ ናይ ሕበር መትለማማድ ዐስከርየት እት ዮም 13 ኦጎስት እታ ተመት እተ መናሰበት ተ። ሩስያ ወቻይና ምን ሰነት 2005 እንደ አንበተ ሕድ ለሸብህ መትለማማድ ዐስከርየት ምንማ ወደያ፣ እት አራዲ ቻይና ክእኒ መስል መትለማማድ እግል ሊደያ ሰልፋይ ክምሰልቱ ወዚር ሴርጌ ተውሳክ ሸርሐ። እታ ምን ክልኢቱ ለጀሀት ዝያድ 10,000 ዐስከሪ ለትፈናተ አስልሐት፣ ሄሊኮፕተራት ወጥያራት ሐርብ ለሻረከው እቱ ናይ ሕበር መትለማማድ ጥያራት ድሮን ክምሰል ሻረካመ ተሐበረ። ርኢስ አፍጋኒስታን ቃኒ ዮም 14 ኦጎስት እብ ቴሌፍዝዮን እተ ሐለፈያ ልእከት፣ ዓሲመት ካቡል ሐንተ መራቀበት ጣሊባን እግል ኢትእቴ፣ መትፈራር ጄሽ፣ ቅዋት አምን ወፖሊስ ወክዱ ክምሰልቱ አፍሀመ። ዝያድ 18 መዲነት ሐንተ መራቀበታ ለአቴት ሐረከት ጣሊባን፣ መዲነት ካቡል እግል ትጽበጥ ዐመልያት ድቁብ ትወዴ ክምሰል ህሌት፣ ወዲብ ሕኩመት አፍጋኒስታን ርዕብ ክምሰል ከልቀት መተቅብለት ሸርሖ። አግደ አስባብ ናይላ ዲብ አፍጋኒስታን ልትረአ ለሀለ መሻክል ኢመስኩበት፣ መትአታታይ ቅዋት ካርጅ ክምሰልቱ ልትሸረሕ። እብ ሰበብ እሊ ተሓት ክሉቅ ለሀላ ተየልል፣ እትለ ሰነት ሌጣ ዝያድ 400,000 ነፈር ክምሰል ትሸዕተረው ተቃሪር መነዘመት ምጅልስ ቅራን ለሐብር። አዜ ህዬ አርእስ ለአክባር እብ ድግማን። ዓደት መድሐራት 34 ደውረት ክድመት ወጠን ተመት። ኤሪትሪን መሻርከት ኦሎምፒክ ቶክዮ ሰነት 2020 ዮም አስመረ አተው። ሸቃላ ለትፈናተያ መአሰሳት ሕኩመት ዮም 14 ኦጎስት ፊራሮ ሰርገለው። እት ርክባ ዘልመት ዝላም ዝያድ 40 ነፈር ክም ሞተው ትሸርሐ። ዕላቀት ዐስከርየት ሩስያ ወቻይና እግል አደቀቦት ክምሰል ልትከደም ተአመረ። ርኢስ አፍጋኒስታን ጄሽ፣ ቅዋት አምን ወፖሊስ ዐዱ ልእከት ሓለፈ። ሓይሳም መተቅብለትና አክባር እብ ዓመት እትላ እቱማም ሀሌና፣ ምስላ ታርፍ ለሀላ።